ສະບາຍດີເຈົ້າ. ຕອນນີ້ເປັນນັດສຸດທ້າຍຂອງຄ່ຳຄືນນີ້ເນາະ, ນັດທີສາມຂອງ WIT ນາຄາ ລຸ້ນ U9 ຂອງພວກເຮົາ. ນ້ອງໆພວກເຮົາໃຈສູ້ຫຼາຍເນາະ, ຕອນນີ້ກະເວລາຢູ່ນີ້ແມ່ນ ແຕ່ຍັງບໍ່ມີໃຜເຫງົານອນເລີຍເນາະ, ໃຈສູ້ຫຼາຍ. ມີແຕ່ຜູ້ເກັ່ງໆເຈົ້າມື້ນີ້. ເຂົ້າໃຈວ່າເຂົ້າໄປ ເຂົ້າໄປແລ້ວໄປເຕະເປັນລອບແບ່ງກຸ່ມອີກ ເຂົ້າໃຈບໍ່? ເຈັດທີມ ທີມທີ່ເປັນອັນດັບໜຶ່ງ ອັນດັບສອງ ສົມມຸດວ່າເຮົາ 1F ແມ່ນບໍ່? ເຮົາ 1E ມັນກໍໄປເຈີ 1A 2D ອີຫຍັງຊີ້ນະ ຈັດທີ່ເຂົາຈັດໄວ້. ສະບາຍດີ ສາຍລະເຈັດທີມ ເຂົ້າໃຈບໍ່ນີ້? ແຟນບານເນາະ ເຂົ້າໃຈບໍ່ນີ້? ສາຍລະເຈັດ 107 ຄົນ ແລ້ວລອບຕໍ່ໄປນີ້ນະ ມັນເອົາແຕ່ ຕອນນີ້ທາງ ເຂົ້າໄປເປັນລອບແປດທີມ U9 ຂອງ WG ນັ້ນກໍລົງສະໜາມນັດທີສາມເນາະ ຊຶ່ງທີມທີ່ເຮົາຈະເຈີນີ້ກໍແມ່ນທີມທີ່ຊະນະສອງນັດມາຄືກັນ. ຕອນນີ້ທາງ U9 ເຮົານັ້ນໄດ້ເຂົ້າຮອບຮຽບຮ້ອຍແລ້ວ ແຕ່ວ່າຊິໄດ້ມາຊິງອັນດັບໜຶ່ງ ອັນດັບສອງ ກັບທີມທີ່ເຮົາຊິເຈີໃນຕໍ່ໄປນີ້ເນາະ. ຊຶ່ງຂ້າພະເຈົ້າຈະອະທິບາຍໃຫ້ຟັງເນາະ ສຳລັບ U11 ເນາະ ຕອນນີ້ U11 ເຮົານັ້ນໄດ້ເຂົ້າຮອບເປັນທີ່ຮຽບຮ້ອຍແລ້ວເນາະ ໂດຍເປັນແຊ້ມກຸ່ມ ຊຶ່ງການແຂ່ງຂັນມັນຊິແບ່ງອອກເປັນສາມຕອນເນາະ. ຕອນແລກເນາະ ຄືເຮົາເຂົ້າໄດ້ແລ້ວ ເອົາອັນດັບໜຶ່ງ ອັນດັບສອງ ແລະ ຕອນທີສອງນີ້ແມ່ນຈະມີຢູ່ສອງສາຍ ເຕະເປັນຮອບແບ່ງກຸ່ມອີກເນາະ ຊຶ່ງເຮົາຢູ່ໃນສາຍ A ຈະແຂ່ງ ມີທັງໝົດໃນສາຍ A ນີ້ມີເຈັດທີມ ແລະ ເຮົາຈະແຂ່ງພົບກັນໝົດ ແລະ ເຂົາຈະເອົາໜຶ່ງໃນສີ່ເນາະ ແປວ່າທີມໃດທີ່ຕິດໜຶ່ງໃນສີ່ ຈະສາມາດເຂົ້າໄປຫຼິ້ນຮອບແປດທີມໄດ້ເນາະ. ສ່ວນຕໍ່ໄປເຮົາຈະມາເວົ້າເລື່ອງເຖິງ U9 ກັນເນາະ ຕອນນີ້ກຳລັງແຂ່ງຂັນຢູ່. ມາແລ້ວ ເອົາຈິງ ຊິເວົ້າສຸດທ້າຍໜຶ່ງ. ເຈົ້າເນາະ ສະບາຍດີອີກເທື່ອໜຶ່ງເນາະ. ຕອນນີ້ແມ່ນເກມໄດ້ເລີ່ມໄປແລ້ວ ລະຫວ່າງ WIG ນາຄາ ອາຍຸ 9 ປີເນາະ ອາຍຸບໍ່ເກີນ 9 ປີ ຖືວ່າເປັນລຸ້ນສືບທອດຂອງ U11 ແລະ U13 ນັ້ນເອງ. ບານມາຢູ່ທີ່ ຖືກເຄຍອອກຂ້າງເນາະ. ອີຫຍັງເກາະ ທີມຫຍັງເກາະ? ຮະ? ທີມ ຊ່າງປາຍ ຊ່າງປາຍ. ກະສະບາຍດີອີກເທື່ອໜຶ່ງເນາະ WIG ພົບກັບຊ່າງປາຍເນາະ. ທີມຈາກ ສະປອດຈີນ ບານຢູ່ທີ່ພີດ ພີດໄຫຼໄປທີ່ທັນວາລູກນີ້ ທັນວາມາທີ່ພີດອີກເທື່ອໜຶ່ງ ພີດຍົກຫຼອກລູກນີ້ ຜ່ານມາທີ່ນາຍ ນາຍໄຫຼໄປທີ່ລັກກີ້ ກຳມະການຍົກລ້ຳໜ້າເນາະ. ໂອ້ ໜ້າເສຍດາຍເນາະເຈົ້າ. ບານຢູ່ທີ່ຟີ ຟີຍັງຍັດບານໄດ້ຢູ່ ຟີໄຫຼມາທີ່ນາຍເນາະ ອາຊີເນາະເຈົ້າ ຂໍໂທດ. ບານໄປທີ່ທັນວາ ທັນວາຍັງບໍ່ວິດກອງຫຼັງເນາະ ຖືວ່າເປັນບານອອກຂ້າງຂອງ WIG ເປັນບານທຸ່ມ ບານຫຼິ້ນສັ້ນລູກນີ້ ອາຊີຄືນມາທີ່ນາຍ ໄຫຼມາຮອດທີ່ເປັບຊີ ເປັບຊີໃຫ້ມາທີ່ນາຍເນາະ. ບານຢູ່ທີ່ທັນວາ ທັນວາຫຼອກລູກນີ້ ພາມາທີ່ພີດ ຍິງລູກນີ້ ຕິດຄູ່ຕໍ່ສູ້ເນາະ ຖືວ່າບານເປັນລູກເຕະມຸມເນາະ. ສະບາຍດີທ່ານຜູ້ຊົມອີກເທື່ອໜຶ່ງເນາະ 400 ກວ່າຄົນເນາະ. ຕອນນີ້ແມ່ນເກມໄດ້ເລີ່ມໄປແລ້ວ ສະກໍຍັງຢູ່ທີ່ 0 ປະຕູຕໍ່ 0. ຖ້າຂ້າພະເຈົ້າພາກຜິດປະການໃດ ຂໍໂທດຂໍອະໄພຫຼາຍໆເດີເຈົ້າ. ລັກກີ້ເປີດເຂົ້າມາລູກນີ້ ຍິງເຂົ້າໄປ ຍັງຕິດ ໂອ້ ຖືວ່າຕຳຄານເນາະ. ນາຍຍັງໄດ້ບານຢູ່. ບານຢູ່ທີ່ຄູ່ຕໍ່ສູ້. ບານຢູ່ທີ່ອາຊີ ຍັງທັນໄຫຼໄປທີ່ເປັບຊີ. ເປັບຊີຍາວຂຶ້ນໄປທີ່ແດນກາງ. ລັກກີ້ຈະເກັບບານໄດ້ບໍ່? ບານຢູ່ທີ່ຄູ່ຕໍ່ສູ້. ຊິງໜຶ່ງສອງ ລູກນີ້ອັນຕະລາຍເນາະເຈົ້າ. ມາຢູ່ທີ່ແດນໜ້າ ຖືກນາຍເຄຍອອກຂ້າງເນາະ ຖືວ່າບານເປັນລູກໂຍນ. ຍິງໄປຕົງນີ້ ຕິດເຊບເນາະ ເປັບຊີເຊບໄດ້. ຖືບານສະກັດອອກມາ ບານຢູ່ທີ່ຟີ. ຟີກະຊາກໄປລູກນີ້ ຜ່ານເຂົ້າໄປທີ່ແດນກາງ ແຕ່ບໍ່ເຫັນໝູ່ເນາະ. ບານຄູ່ຕໍ່ສູ້ຍັງຈັບບານໄດ້. ບານຢູ່ທີ່ນາຍ. ນາຍໃຈເຢັນແມ່ນາຍພິກ. ບານຢູ່ທີ່ອາຊີ. ອາຊີໄຫຼມາທີ່ນາຍ. ນາຍກະຊາກຂຶ້ນໄປລູກນີ້ ແທງຕັດໃນໄປທີ່ຟີ. ຟີຍັງບໍ່ທັນເນາະ ຖືກຄູ່ຕໍ່ສູ້ຈັບບານໄດ້. ໂອ້ ຖືວ່າເປັນບານຟາວເນາະ. ສະຫວັດດີທ່ານຜູ້ຊົມ 500 ກວ່າຄົນເນາະ ທີ່ເຂົ້າມາຊົມມາເຊຍ. ຕອນນີ້ແມ່ນສະກໍຍັງຢູ່ທີ່ 0 ປະຕູຕໍ່ 0. ບານໂຍນຂຶ້ນມາ ຢູ່ທີ່ອາຊີເນາະ. ຫຍັງເກາະ ບານຢູ່ທີ່ພີດ. ຟີຍັງຕັດໄດ້ຢູ່. ບານຍັງເປັນຂອງຊ່າງປາຍເນາະ. ບານເປັນລູກທຸ່ມຂອງ WAG ອີກເທື່ອໜຶ່ງ ໂດຍອາຊີ. ອາຊີໂຍນມາທີ່ນາຍ. ພີດຍາດບານໄດ້ລູກນີ້ ແທງໄປທີ່ລັກກີ້ຄົນດຽວ ຍິງໄປລູກນີ້ ໂອ້ ເປັນປະຕູເນາະ. ໂອ້ໂຫ ຖືວ່າ WAG ໄດ້ປະຕູຂຶ້ນນຳໂດຍລັກກີ້ເນາະ. ຖືວ່າເປັນນັກເຕະທີ່ວ່າອາຍຸນ້ອຍກວ່າໝູ່ໃນທີມເນາະ ອາຍຸພຽງແຕ່ 7 ປີເທົ່ານັ້ນ ແຕ່ວ່າສາມາດຍິງຂຶ້ນນຳໃຫ້ WAG ຢູ່ທີ່ 1 ປະຕູຕໍ່ 0. ບານຍັງຢູ່ທີ່ທັນວາ ຢູ່ທີ່ພີດ ພີດໄຫຼມາ ຟີໄຫຼມາທີ່ລັກກີ້ເທື່ອໜຶ່ງ. ໂອ້ ຖືວ່າບານໄປລ້ຳໜ້າເນາະ. ໃຫ້ບອກເບິ່ງຕົວສຸດທ້າຍວ່າ ເບິ່ງຕົວສຸດທ້າຍກໍຕ້ອງຈັບກັບມັນຕົວະ. ບານຟີຍັງຍາດບານໄດ້ຢູ່. ບານຢູ່ທີ່ທັນວາຍັງເກັບບານໄດ້. ທັນວາຕົບໄປລູກນີ້ ຜ່ານໝົດ ຍັງບໍ່ຫວິດ ຄູ່ຕໍ່ສູ້ຖືກສະກັດອອກໄປເນາະ. ຂໍໂທດຂໍອະໄພຫຼາຍໆເດີເຈົ້າ ຖ້າຂ້າພະເຈົ້າພາກຜິດພາດປະການໃດ ຫຼືວ່າບໍ່ທັນຕອນໃດເນາະ ຂໍໂທດຂໍອະໄພ. ຕອນນີ້ WIG ໄດ້ມີການປ່ຽນຕົວຜູ້ຫຼິ້ນ ໂດຍເອົາໝາຍເລກ 15 ອອກ ລັກກີ້ເນາະ ທີ່ຍິງໄປຢູ່ທີ່ໜຶ່ງປະຕູ ແລ້ວກໍເອົາມັງກອນເຂົ້າໄປຫຼິ້ນແທນ ມັງກອນເຂົ້າໄປ ບານຢູ່ທີ່ນາຍຍິງໄປລູກນີ້ ເປັນປະຕູເນາະ. ຖືວ່າ WIG ຂຶ້ນນຳໄປອີກແລ້ວຢູ່ທີ່ 2 ປະຕູຕໍ່ 0 ໂດຍໝາຍເລກ 6 ເນາະ ກໍຄືນາຍນັ້ນເອງ. ບານຢູ່ທີ່ຊ່າງປາຍ ບານຢູ່ທີ່ທັນວາ ຟຣີເນາະ ຟຣີຫຼອກລູກໜຶ່ງ ຜ່ານເຂົ້າມາລູກນີ້ ຍັງຕິດຄູ່ຕໍ່ສູ້ ເຄຍອອກ ບານຄູ່ຕໍ່ສູ້ຍັງເກັບໄດ້ຢູ່. ກຳມະການວ່າຫຼິ້ນຕໍ່ເນາະ ບານຢູ່ທີ່ເອັມບາເປ້ ມັງກອນ. ໂອ້ ກຳມະການວ່າເປັນບານຟາວເນາະ ເຂົ້າທາງຫຼັງເນາະ. ບານຊ່າງປາຍຍາວຂຶ້ນມາລູກນີ້ ບານຢູ່ທີ່ອາຊີ ຖືກສະກັດອອກ ເປັນບານລູກໂຍນຂອງຊ່າງປາຍ. ບານຢູ່ທີ່ທັນວາ ບານຢູ່ທີ່ພີດ ຖືກຄູ່ຕໍ່ສູ້ຕັດໄດ້ອີກເທື່ອໜຶ່ງ. ບານຢູ່ທີ່ນາຍ ຫັກຄອຍໄປທີ່ທັນວາ ທັນວາຈ່າຍຕິດຄູ່ຕໍ່ສູ້ ບານຢູ່ທີ່ນາຍໃຫ້ມາທີ່ກ້ວຍ ກ້ວຍຍາວຂຶ້ນໃຫ້ໄປທີ່ຟຣີ ລູກນີ້ທັນບໍ່? ຟຣີຍັງທັນຢູ່ ຟຣີຄອດເຂົ້າໄປລູກນີ້ ມັງກອນ ໂອ້ ຍັງບໍ່ທັນເນາະ ລົ້ມຫງາຍໄປງາງ ແຕ່ວ່າບານຍັງທັນຢູ່ເນາະ ໂດຍພີດຈັບບານໄດ້ລູກນີ້ ໄຫຼມາທີ່ມັງກອນ ມັງກອນໄຫຼຄືນມາທີ່ນາຍ ແຕ່ບໍ່ເຖິງເນາະ ຖືກຄູ່ຕໍ່ສູ້ຍາດບານໄປໄດ້. ບານປ່ຽນອອກມາທີ່ດ້ານຂ້າງ ລູກນີ້ຍິງເຂົ້າໄປ ເຂົ້າມືຜູ້ຮັກສາປະຕູ ເປັບຊີສາມາດເຊບໄດ້ເນາະ ເປັບຊີໃຫ້ມາທີ່ກ້ວຍ ກ້ວຍອອກມາດ້ານຂ້າງໃຫ້ທີ່ນາຍ ມາແທງເອົາໄປທີ່ທັນວາ ໂອ້ ຖືວ່າບານອອກຂ້າງໄປເນາະ. ບານຢູ່ທີ່ຄູ່ຕໍ່ສູ້ ຟຣີຕົບບານໄປໄດ້ເນາະ ຟຣີຍັງໄປໄດ້ຢູ່ ຟຣີຜ່ານມາລູກນີ້ ມັງກອນຍິງເຂົ້າໄປຢ່າງສວຍງາມ ໂອ້ ຖືວ່າເອັມບາເປ້ເນາະ ມັງກອນເນາະ ຖືວ່າມັງກອນຍິງເຂົ້າໄປແລ້ວ ເປັນປະຕູຂຶ້ນນຳໄປອີກແລ້ວ ຢູ່ທີ່ 3 ປະຕູຕໍ່ 0 ໂດຍໝາຍເລກ ໃສ່ເສື້ອຫຍັງເກາະ ໂດຍມັງກອນເນາະ. ກຳມະການວ່າເປັນບານຟາວອີກເທື່ອໜຶ່ງເນາະ. ບານຢູ່ທີ່ເປັບຊີ ຫຼິ້ນສັ້ນມາທີ່ກ້ວຍ ກ້ວຍປ່ຽນອອກໄປທີ່ອາຊີ ອາຊີຍາວຂຶ້ນໄປທີ່ຟຣີລູກນີ້ ຟຣີຈະທັນບໍ່? ຍັງບໍ່ທັນເນາະ ຖືກຄູ່ຕໍ່ສູ້ເຕະອອກດ້ານຫຼັງໄປເນາະ ຖືວ່າບານເປັນລູກເຕະມຸມ. ສະບາຍດີທ່ານຜູ້ຊົມ 744 ກວ່າຄົນເນາະ. ຕອນນີ້ບານ WIG ນາຍຍິງເຂົ້າໄປລູກນີ້ ໂອ້ ຖືວ່າອອກຫຼັງໄປອີກ. ບານເປັນລູກຕັ້ງເຕະເນາະ. ຜູ້ໃດທີ່ເຂົ້າມາຊົມມາເຊຍ ຂໍກົດໄລກົດແຊອອກໄປເດີເຈົ້າ ເພື່ອເປັນກຳລັງໃຈໃຫ້ລຸ້ນສືບທອດເນາະ ກໍຄືລຸ້ນອາຍຸບໍ່ເກີນ 9 ປີນັ້ນເອງ. ບານໄຫຼໄປທີ່ມັງກອນ. ກອງຫຼັງຍັງເກັບບານໄດ້ເນາະ. ກ້ວຍ ໃຫ້ມາທີ່ນາຍ ເຂົ້າໄປທີ່ພີດ ພີດຂຶ້ນໄປທີ່ອາຊີ ອາຊີສາດຍາວຂຶ້ນໄປທີ່ຟີ. ບານຢູ່ທີ່ທັນວາ ກ້ວຍຍັງຕັດບານໄດ້ໄປທີ່ອາຊີເນາະ. ອາຊີຍາວຂຶ້ນໄປອີກແລ້ວ. ກຳມະການຍົກລ້ຳໜ້າ. ຖືວ່າແຂ່ງລຸ້ນອາຍຸ 9 ປີນີ້ຈະມີລ້ຳໜ້າຕະຫຼອດເນາະ ເພາະວ່ານ້ອງໆຍັງບໍ່ທັນເຂົ້າໃຈເກມເທື່ອ. ຖືວ່າເປັນຄັ້ງແລກເນາະ ທີ່ວ່າເຕະບານມີການລ້ຳໜ້າ. ບານຍັງຢູ່ທີ່ເປັບຊີ ສາດຍາວຂຶ້ນໄປ. ຟີຍັງທັນບໍ່? ຟີຍັງເກັບບານໄດ້ຢູ່. ຟີຜ່ານໄປທີ່ແດນກາງທີ່ພີດ ຂຶ້ນມາທີ່ນາຍ ຫຼອກສວຍງາມເນາະ. ນາຍຍິງໄປລູກນີ້ ໂອ້ ຖືກນັກຮັບສະກັດອອກມາເນາະ. ບານມາທີ່ນາຍອີກເທື່ອໜຶ່ງ ນາຍຫຼອກສວຍ ໃຫ້ມາທີ່ທັນວາ ຍົກຂ້າມມາທີ່ອາຊີ ອາຊີຍິງລູກນີ້ ໂອ້ ຖືວ່າອອກຂ້າງໄປເນາະ. ເຈົ້າ ສະບາຍດີອີກເທື່ອໜຶ່ງເນາະ ທ່ານຜູ້ຊົມແຟນບານທຸກທ່ານ 726 ກວ່າຄົນເນາະ ທີ່ເຂົ້າມາຊົມມາແຊ ຂໍໃຫ້ກົດໄລກົດແຊອອກໄປເດີເຈົ້າ. ຕອນນີ້ແມ່ນເປີດເວລາເຄິ່ງແລກໄປເປັນທີ່ຮຽບຮ້ອຍເນາະ WAG ຂຶ້ນນຳ 3-0 ນຳກໍຊ້າງປາຍບໍ່? ຊ້າງປາຍ WAG ຂຶ້ນນຳຊ້າງປາຍໄປຢູ່ທີ່ 3 ປະຕູຕໍ່ 0 ເນາະ. ຕອນນີ້ແມ່ນກຳລັງຈະເລີ່ມເຄິ່ງເວລາທີ 2 ນັ້ນເອງ. ບານເຄຍມາແລ້ວ ບານມັນຢູ່ທີ່ພີດ ພີດໃຫ້ໄປທີ່ອາຊີ ອາຊີໄຫຼມາທີ່ມັງກອນ ເຕະເຂົ້າໃນລູກນີ້ ກະຊາກມາ ມັງກອນຍັງທັນຢູ່. ໂອ້ ເອັມບັບເປ້ ຫຼັກ 3 ເນາະ ຍັງຫວິດຢູ່. ໂອ້ ຖືວ່າບານອອກຫຼັງໄປເນາະ ຖືວ່າໂຕໂຊຕັດອອກຫຼັງໄປ ເປັນບານລູກເຕະມຸມເນາະ. ຖືວ່າເອັມບັບເປ້ນີ້ເປັນນັກເຕະທີ່ມີຄວາມໄວເນາະ ແຕ່ວ່າຊື່ເພິ່ນແມ່ນຊື່ມັງກອນເນາະ. ມັງກອນຜ່ານໄປ ໂອ້ຍ ບໍ່ຮອດໝູ່ເນາະ. ບ ບານຢູ່ທີ່ຊ່າງປາຍ ບານຢູ່ທີ່ກ້ວຍ ກ້ວຍອອກໄປທີ່ທັນວາ ຍັງບໍ່ຮອດເນາະ ຖືວ່າບານເປັນລູກອອກຂ້າງໄປ. ບານຢູ່ທີ່ຟີ ຟີຍິງລູກນີ້ ຕິດເຊບ ບານຟີຍັງເກັບບານໄດ້ອີກຢູ່. ຟີໄຫຼມາທີ່ນາຍ ນາຍໄຫຼມາທີ່ມັງກອນ ລູກນີ້ດຸດດ່ຽວ ໂອ້ ຖືວ່າຍິງໄປຕິດເຊບເນາະ. ບານພີດຍັງເກັບບານໄດ້ ພີດລອກລູກນີ້ຍັງບໍ່ຫວິດຄູ່ຕໍ່ສູ້. ພີດຍັງຍາດບານໄດ້ບໍ່? ຍັງບໍ່ໄດ້ເນາະ ບານຍັງຢູ່ທີ່ຄູ່ຕໍ່ສູ້ຢູ່. ຊ່າງປາຍລູກນີ້ ໝາຍເລກ 18 ໄຫຼອອກຂ້າງ. ໂອ້ ຖືວ່າອອກຂ້າງອີ່ຫຼີເນາະ. ບານເປັນລູກທຸ່ມ ໃຫ້ມາທີ່ທັນວາ ທັນວາໃຫ້ມາທີ່ຟີ ຍັງບໍ່ທັນເນາະ. ບານຢູ່ທີ່ພີດ ແທງໃນລູກນີ້ ມັງກອນຍັງບໍ່ທັນເນາະ. ບານຢູ່ທີ່ຄູ່ຕໍ່ສູ້ ຊ່າງປາຍ ມັງກອນເອົາເປັນບານທຸ່ມ ຫຼືວ່າບານໂຍນນັ້ນເອງ. ອາຊີໂຍນມາທີ່ພີດ ພີດຕັ້ງໃຫ້ໄປທີ່ກ້ວຍ ກ້ວຍຂ້າມຟາກໄປທີ່ທັນວາລູກນີ້ ໂອ້ ຈັບບານບໍ່ດີເນາະ. ຖືວ່າຄວາມຄິດດີເນາະ ແຕ່ວ່າໝູ່ຈັບບໍ່ສາມາດຈັບບານລົງດິນໄດ້. ບານພີກຍັງເກັບບານໄດ້ ພີກຍິງລູກນີ້ ໂອ້ ກຳມະການວ່າເປັນລູກຕັ້ງເຕະ ຖືວ່າພີກຍິງລູກນີ້ອອກຂ້າງໄປເອງເນາະ. ບານອອກຂ້າງເປັນບານທຸ່ມຂອງຊ່າງປາຍ. ສະຫວັດດີທ່ານຜູ້ຊົມອີກເທື່ອໜຶ່ງເນາະ 775 ຄົນເນາະ. ຕອນນີ້ແມ່ນ WAG ຂຶ້ນນຳຊ່າງປາຍໄປຢູ່ທີ່ 3 ປະຕູຕໍ່ 0. ບານຍິງທີ່ຄູ່ຕໍ່ສູ້ຍິງໄປລູກນີ້ ຕິດບລັອກເນາະ ຄືບານສະແລັບອອກຫຼັງໄປເປັນລູກເຕະມຸມຂອງຊ່າງປາຍ. ມາເບິ່ງລູກນີ້ເນາະ ວ່າຈະສາມາດປ້ອງກັນປະຕູໄດ້ບໍ່. ຊ່າງປາຍລິນສັ້ນໃຫ້ມາທີ່ແຖວສອງ ຍິງມາລູກນີ້ ໂອ້ ຖືວ່າຍິງສວຍງາມເນາະ ແຕ່ວ່າເປັບຊີຍັງສາມາດຮັບໄດ້. ເປັບຊີສາດຍາວຄືນມາທີ່ຟີລູກນີ້ ຟີລູກດຽວ ຟີ ຍັງບໍ່ໄດ້ເນາະ ຖືກຄູ່ຕໍ່ສູ້ສະກັດອອກມາ. ບານຢູ່ທີ່ພີດ ພີດໄຫຼມາທີ່ມັງກອນ ຍັງບໍ່ໄດ້ ຄູ່ຕໍ່ສູ້ສາດຍາວຂຶ້ນໄປ. ບານຢູ່ທີ່ໝາຍເລກ 18 ອາຊີຍັງຍາດບານໄດ້ຢູ່ ໃຫ້ມາທີ່ມັງກອນ. ເອັມບັບເປ້ແງກລູກນີ້ ທັນບໍ່? ເອັມບັບເປ້ຕິດຈັກແລ້ວ ໂອ້ໂຫ ຕິດຈັກແຕ່ວ່າຖືກສະກັດເນາະລູກນີ້ ໂອ້ໂຫ. ມັງກອນກຳລັງຈະສາຍຄວາມໄວໃຫ້ເບິ່ງເນາະ ແຕ່ວ່າຖືກສະກັດໄປກ່ອນ ເປັນບານໃນລູກຟຣີຄິກເນາະ. ຍິງເຂົ້າໄປລູກນີ້ ໂອ້ ນະຄັບ. ຄຸບບານບໍ່ຖືກເນາະ ເປັນບານອອກຫຼັງໄປ. ໂອ້ ຄອມເມັນ ມັງກອນມັດເມົາເນາະ. ບານ ທັນວາຍັງເກັບບານໄດ້ ໄຫຼມາທີ່ພີດ ພີດດຶງບາດໜຶ່ງ ໄຫຼມາທີ່ນາຍ ນາຍໄຫຼມາທີ່ອາຊີ ແຕ່ບໍ່ເຖິງເນາະ. ບານຢູ່ທີ່ຊ່າງປາຍ. ທັນວາໃຫ້ມາທີ່ຟີ ຟີແງກລູກນີ້ ຄູ່ຕໍ່ສູ້ຍັງຍາດບານໄດ້ເນາະ. ບານຢູ່ທີ່ຄູ່ຕໍ່ສູ້ອີກເທື່ອໜຶ່ງ ແຕ່ວ່າມັງກອນຍັງຍາດບານໄດ້ ເປັນບານອອກຂ້າງໄປເນາະ. ບານທີ່ຊ່າງປາຍໄດ້ທຸ້ມ ໄດ້ໂຍນເນາະ. ຟີ ໃຫ້ໄປທີ່ພີດ ແທງຕັດໃນ ລູກນີ້ສວຍງາມເນາະ. ທັນວາຈະທັນບໍ່? ໂອ້ ຖືວ່າບໍ່ທັນເນາະ ຖືກນະຄັບ ຂ້ຽວຂ້າງ ເປັນບານໂຍນຂອງ WAG ເທື່ອໜຶ່ງ. ບານຫຼິ້ນໄວເນາະ ບານຢູ່ທີ່ທັນວາ ທັນວາໄຫຼມາຍັງບໍ່ຮອດໝູ່ ບານຍັງຢູ່ທີ່ຟີ ຟີຍິງລູກນີ້ຕິດບລັອກອີກເທື່ອໜຶ່ງ. ບານຕັ້ງໃໝ່ມາທີ່ອາຊີ ອາຊີແທງໃນ ລູກນີ້ສວຍງາມເນາະ. ບານຢູ່ທີ່ຟີ ຈິ້ມລູກນີ້ ໂອ້ ຍັງຕິດບລັອກ. ບານຢູ່ທີ່ມັງກອນ ຍິງໄປອີກເທື່ອໜຶ່ງນະຄັບ ຈັບໄດ້ບໍ່? ຍັງເຊບບໍ່ໄດ້ ຍັງຊຸນລະມຸນກັນຢູ່ຕາກ່ອນ. ໂອ້ໂຫ ຖືວ່າຖືກເຕະອອກຫຼັງໄປເນາະ. ໂອ້ ຜູ້ພາກຈົນພາກບໍ່ຖືກເນາະ. ບານເປັນລູກຕັ້ງເຕະ ເຕະມຸມໂດຍມັງກອນເນາະ. ມັງກອນຄອດເຂົ້າໄປລູກນີ້ ເອົາອີກແລ້ວເນາະ ຊຸນລະມຸນກັນອີກແລ້ວ. ເຄຍອອກຫຼັງອີກເທື່ອໜຶ່ງ ບານເປັນລູກເຕະມຸມອີກເທື່ອໜຶ່ງຂອງ WAG. ພາກຈົນບໍ່ຖືກ. ນາຍໂຍນເຂົ້າມາລູກນີ້ ໂອ້ ຖືວ່າອອກຫຼັງໄປເນາະ. ສະບາຍດີທ່ານຜູ້ຊົມອີກເທື່ອໜຶ່ງເນາະ 926 ກວ່າຄົນເນາະ ທີ່ເຂົ້າມາຊົມມາເຊຍ ຂໍໃຫ້ກົດໄລກົດແຊອອກໄປເຈົ້າ ເພື່ອເປັນກຳລັງໃຈໃຫ້ຫຼານນ້ອຍເນາະ. ກໍຄືຕົວແທນໜຶ່ງດຽວຈາກ ສປປ ລາວ ກໍຄືລຸ້ນອາຍຸບໍ່ເກີນ 9 ປີນັ້ນເອງ. ເຊິ່ງຕອນນີ້ແມ່ນ WAG ຂຶ້ນນຳໄປແລ້ວຢູ່ທີ່ 3 ປະຕູຕໍ່ 0. ບານໄດ້ລູກໂຍນຂອງຊ່າງປາຍ ໄດ້ໂຍນອີກເທື່ອໜຶ່ງ. ບານຍັງເກັບບານໄດ້ ປ່ຽນໄປທີ່ນາຍ. ຖືກສະກັດອອກດ້ານຂ້າງ. ບານຢູ່ທີ່ພີດ ຢູ່ທີ່ອາຊີ ໂຍນຂຶ້ນມາທີ່ຟີລູກນີ້. ບານຍັງທີ່ຄູ່ຕໍ່ສູ້ ພີດຍັງຍາດບານໄດ້ ໄຫຼມາທີ່ຟີ ອອກມາທີ່ມັງກອນ ມັງກອນຕິດຈະຫຼວດແລ້ວ ໄຫຼໄປທີ່ທັນວາ ຍິງໄປນີ້ ໂອ້ ຖືວ່າແອັດຊິດຢ່າງສວຍງາມເນາະ ໂດຍມັງກອນ ແອັດຊິດໃຫ້ທີ່ທັນວານັ້ນເອງ. ຖືວ່າ WAG ຂຶ້ນນຳໄປແລ້ວຢູ່ທີ່ 4 ປະຕູຕໍ່ 0 ໂດຍໝາຍເລກ 9 ເນາະ ທັນວາ. ບານເຄຍແລ້ວເນາະ WAG ມີການປ່ຽນຕົວຜູ້ເລ່ນເນາະ ໂດຍເອົາມັງກອນອອກ ເອົາເຈົ້າແບັງເຂົ້າ ແລະ ເອົາທັນວາອອກ ເອົາລັກກີ້ເຂົ້າເນາະ. ໂອ້ ແບັງຫຼອກລູກນີ້ຢ່າງສວຍງາມເນາະ ແຕ່ບໍ່ວິດ. ໂອ້ ຖືວ່າບໍ່ບິດຄູ່ຕໍ່ສູ້ເນາະ. ອາຊີໂຍນໃຫ້ມາທີ່ພີດ ພີດຍົກຫຼອກບາດໜຶ່ງ ໄຫຼໄປທີ່ຟີ ຟີໄຫຼໄປທີ່ພີດ ຄືນໄປທີ່ນາຍ ບານຍິງທີ່ຄູ່ຕໍ່ສູ້. ເອົາໄປທີ່ປີກຂວາລູກນີ້ ໄຫຼມາທີ່ເບີ 4 ຍິງໄປລູກນີ້ ເປັບຊີ ໂອ້ ເຂົ້າມືຜູ້ຮັກສາປະຕູ ເປັບຊີເນາະ ເປັບຊີຈັບບານໄດ້ລູກນີ້ ຫຼິ້ນສັ້ນໄປທີ່ນາຍ ໃຫ້ມາທີ່ພີດ ພີດອອກໄປທີ່ຟີ ຟີເປີດມາລູກນີ້ ແບັງຍັງຈັບບານໄດ້ຢູ່ ໂອ້ ແບັງລັອກສວຍເນາະລູກນີ້ ແຕ່ວ່າສົ່ງໃຫ້ຄູ່ຕໍ່ສູ້ ຍັງໄດ້ຢູ່ ສົ່ງໃຫ້ທີ່ພີດ ພີດຍົກໄປທີ່ລັກກີ້ລູກນີ້ ໂອ້ ຈັບບານບໍ່ໄດ້ເນາະ ຖືວ່າບານອອກຫຼັງໄປ ເປັນບານຕັ້ງເຕະຂອງຊ່າງປາຍເນາະ. ໂອ້ໂຫ ຖືວ່າຕຳລົ້ມເອງເນາະເຈົ້າ. ໂອ້ ຖືວ່າເບີ 4 ນີ້ຄ່ອງແຄ້ວດີເນາະເຈົ້າ. ເບີ 4 ນີ້ແມ່ນຜູ້ຍິງເນາະ. ບານຍັງຢູ່ທີ່ WIG ອີກເທື່ອໜຶ່ງ ໂດຍນາຍ ນາຍຈີ້ເຂົ້າມາ ຜ່ານມາທີ່ແບັງລູກນີ້ ຈັບບານພາດ ເກືອບລົ້ມເນາະ. ຖືກຄູ່ຕໍ່ສູ້ເຕະອອກດ້ານຂ້າງ ເປັນບານໂຍນຂອງ ໃຫ້ມາທີ່ພີດ ບານອອກຂ້າງ ເປັນບານໂຍນຂອງຊ່າງປາຍ. ເປັນບານຟາວອີກເທື່ອໜຶ່ງເນາະ ເພາະວ່າໂຍນຍົກຂາເນາະເຈົ້າ. ບານໃຫ້ມາທີ່ແບັງ ແບັງແລ້ວມາທັດລູກນີ້ ວິດບໍ່? ບານຢູ່ທີ່ໝາຍເລກ 18 ໝາຍເລກ 18 ເປັນນັກເຕະທີ່ສູງໃຫຍ່ເນາະ ຂອງຊ່າງປາຍ. ບານຢູ່ທີ່ໝາຍເລກ 6 ໄຫຼໄປທີ່ໝາຍເລກ 18 ແຕ່ວ່າຈັບບານບໍ່ໄດ້ ບານເຂົ້າມືຜູ້ຮັກສາປະຕູ ເປັບຊີ. ໃຫ້ໄປທີ່ນາຍ ນາຍມາທີ່ພີດ ລັກກີ້ນີ້ແມ່ນມັນລ້ຳໜ້າໂຕ ລັກກີ້ລ້ຳໜ້າ ລັກກີ້. ບານນາຍຍັງເກັບບານໄດ້ເນາະ. ສະບາຍດີທ່ານຜູ້ຊົມອີກເທື່ອໜຶ່ງເນາະ. 963 ຄົນເນາະ. ຕອນນີ້ແມ່ນ WIG ຂຶ້ນນຳຊ່າງປາຍໄປຢູ່ທີ່ 4 ປະຕູຕໍ່ 0. ບານຍັງຢູ່ທີ່ຊ່າງປາຍ ໂດຍໝາຍເລກ 18 ໄຫຼໄປທີ່ໝາຍເລກ 10 ແຕ່ວ່ານາຍຍັງຍາດບານໄດ້ ໃຫ້ມາທີ່ເຈົ້າແບັງ ແບັງລູກນີ້ ໂຊກເຂົ້າມາອີກແລ້ວ ໂອ້ ຍັງບໍ່ໄດ້ເນາະ. ແບັງມາອີກແລ້ວ ໄປອີກແລ້ວລູກນີ້ ຜ່ານບໍ່? ບໍ່ຜ່ານເນາະ. ກຳມະການວ່າເປັນລູກເຕະມຸມເນາະ. ບານເປັນລູກເຕະມຸມຂອງ WIG ເນາະ ໂດຍລັກກີ້ເນາະ. ລັກກີ້ໂຍນເຂົ້າໄປລູກນີ້ ໃຫ້ໄປທີ່ພີດ ພີດໄຫຼໄປທີ່ນາຍ ຍິງລູກນີ້ເປັນປະຕູ ຂຶ້ນນຳໄປແລ້ວຢູ່ທີ່ 5 ປະຕູຕໍ່ 0 ໂດຍນາຍເນາະ. ແບັງ ສູ້ໆ ແບັງ. ກຳມະການໄດ້ເປົ່າເວລາຈົບໄປເປັນທີ່ຮຽບຮ້ອຍ, ຖືວ່າ WAG ລຸ້ນອາຍຸບໍ່ເກີນ 9 ປີນີ້ ສາມາດຜ່ານເຂົ້າຮອບໄປເປັນທີ່ຮຽບຮ້ອຍເນາະ, ເປັນທີໜຶ່ງໃນສາຍເນາະ. ຂອບໃຈແຟນບານທຸກທ່ານເນາະ ທີ່ເຂົ້າມາຊົມມາເຊຍ. ຖືວ່າເກມໄດ້ຈົບລົງໄປເປັນທີ່ຮຽບຮ້ອຍ, WAG ຊະນະໄປຢູ່ທີ່ 5 ປະຕູຕໍ່ 0 ເນາະ, ໂດຍລຸ້ນສືບທອດກໍຄືຢູ່ 9 ປີນັ້ນເອງ. ເຊິ່ງນຳທັບໂດຍລັກກີ້ເນາະ ຫຼືວ່າອະນຸລັກ ວິລະກຸນເນາະ ທີ່ເປັນກັບຕັນທີມ ເຊິ່ງເປັນນັກເຕະທີ່ອາຍຸນ້ອຍກວ່າໝູ່ເນາະ, ອາຍຸພຽງແຕ່ 7 ປີເທົ່ານັ້ນ, ຖືວ່າເຕະແບກອາຍຸເນາະ. ຕ້ອງໃຫ້ ຕ້ອງບອກ ໂດຍ ເຈົ້າເນາະ, ຕອນນີ້ແມ່ນນ້ອງໆ ກຳລັງຈະມາຂອບໃຈແຟນບານທຸກທ່ານເນາະ ທີ່ເຂົ້າມາຊົມ. ເຈົ້າເນາະ, ຖືວ່ານ້ອງໆມາຂອບໃຈແຟນບານທຸກທ່ານເນາະ ທີ່ສົ່ງແຮງໃຈແຮງເຊຍມາໃຫ້ນ້ອງໆ WAG ລຸ້ນອາຍຸບໍ່ເກີນ 9 ປີນີ້ ສູ້ມາສາມນັດ ແຕ່ວ່າຊະນະໄປເບິດທຸກນັດເນາະ. ຖືວ່າຜ່ານເຂົ້າຮອບໄປເປັນທີ່ຮຽບຮ້ອຍເນາະ. ເຈົ້າເວົ້າໄດ້ບໍ່? ເວົ້າໄດ້. ເວົ້າກ່ອນ ເວົ້າກ່ອນແລ້ວຊິເວົ້າຊື່ໃຫ້. ບົວວັນ. ແມ່ນ ບົວວັນ. ນາມສົມ ບອກເກີ່ນກ່ອນແລ້ວຊິເວົ້າຊື່ໃຫ້. ເຈົ້າເນາະ ອີກເທື່ອໜຶ່ງເນາະ ຂອບໃຈທ່ານວັນສົມ ວິລີວົງ ທ່ານວັນສົມ ວິລີວົງເນາະ ທີ່ເພິ່ນໄດ້ສະໜັບສະໜູນນ້ອງໆ WAG ກໍຄືຕໍ່ຍອດເນາະ ໃຫ້ນ້ອງໆໄດ້ມາຄ້າແຂ່ງຢູ່ຕ່າງປະເທດເນາະ ກໍຄືເປັນການສະໜັບສະໜູນ ຫຼືວ່າຕໍ່ຍອດອີກ. ເຂດພະຍາ. ເຈົ້າເນາະ ຕອນນີ້ແມ່ນເກມໄດ້ຈົບລົງໄປເປັນທີ່ຮຽບຮ້ອຍເນາະ. ຖືວ່າຕອນນີ້ແມ່ນນ້ອງໆກຳລັງຈະເດີນທາງກັບໄປທີ່ບ່ອນພັກ ເພື່ອຈະໄດ້ພັກຜ່ອນເນາະ. ມີສາມຮອບ ສາມຮອບເດີມ ເລີ່ມ 8 ໂມງເຊົ້າ ທີໜຶ່ງຂອງສາຍ ມີສອງທີ ສາຍຂອງເຮົາສາຍ D ດຽວດູກ່ອນແປັບໜຶ່ງ ເຮົາສາຍ E ເອີຍ ເປັນ E ອັນນັ້ນ U11 ໃຊ່ ເຮົາ D. ທີ່ໜຶ່ງຂອງ D. ສະກໍຍັງໄມ່ເປີດ. ສະຫຼຸບຜົນຂອງການແຂ່ງຂັນໃນມື້ນີ້ເນາະເຈົ້າ. ສະເພາະທີມ WIG ນາຄາ ລຸ້ນ U11 ຂອງພວກເຮົາກໍແມ່ນໄດ້ອັນດັບໜຶ່ງຂອງສາຍ E ເນາະ. ສ່ວນທີມນ້ອງໆ U9 ຂອງພວກເຮົາແມ່ນກໍໄດ້ອັນດັບໜຶ່ງຂອງສາຍ D ເຈົ້າ. ຖືວ່າເກັ່ງທັງສອງທີມເລີຍ. ຕອນນີ້ເຮົາກຳລັງເກັບຄະແນນເຂົ້າໄປໃນຮອບເລິກໃຫ້ໄດ້. ເຈົ້າເນາະ, ຕອນນີ້ເຮົາຈະມາຖາມຄວາມຮູ້ສຶກຂອງນ້ອງໆເນາະ ຄື U9 ເນາະ. ລັກກີ້ ຮູ້ສຶກຈັ່ງໃດເນາະ ທີ່ໄດ້ເຂົ້າຮອບ? ຮູ້ສຶກຕື່ນເຕັ້ນ ແລະ ດີໃຈທີ່ໄດ້ເຂົ້າຮອບ ໄດ້ໄປເຈີຄົນໂຫດໆຕ່າງໆ. ຖາມໝົດທຸກຄົນເປັນຈັ່ງໃດ ດີໃຈບໍ່ໄດ້ມາຕ່າງປະເທດ? ຮູ້ສຶກຈັ່ງໃດ ດີໃຈບໍ່ທີ່ໄດ້ມາຕ່າງປະເທດເປັນຄັ້ງແລກ? ເອົາໝົດທຸກຄົນ. ຮູ້ສຶກດີໃຈຈ້າ ພູມໃຈໃນຕົວເອງທີ່ໄດ້ໄຊຊະນະ. ຝາກເຖິງແຟນບານແດ່. ມາຮັບຊົມຮັບເຊຍພວກການຫຼາຍໆເດີ ມື້ອື່ນເດີ ມາສູ້ເດີ ສູ້ໆ ເຈັດນັດ. ຝາກເຖິງແຟນບານເນາະ ມື້ອື່ນມາຮັບຊົມຮັບເຊຍນ້ອງໆ ເປັນກຳລັງໃຈໃຫ້ລຸ້ນອາຍຸ U9 ເນາະ. ໄມ່ເກີນ 9 ປີ. ພรุ่ງนี้เริ่ม 8 ໂມງເຊົ້າ U11 8 ໂມງເຊົ້າ ເອົາ 7 ໂມງ 7 ໂມງ 7 ໂມງ. 7 ໂມງແລ້ວມື້ອື່ນ. ເຈົ້າເນາະ, ສຳລັບລຸ້ນອາຍຸ 11 ປີເນາະ ຂອງ WIG ເຮົາແມ່ນຈະເລີ່ມຢູ່ທີ່ 7 ໂມງຂອງປະເທດລາວເນາະ, ແຕ່ວ່າຢູ່ນີ້ແມ່ນ 8 ໂມງນັ້ນເອງ. 7 ໂມງເຊົ້າ. 7 ໂມງເຊົ້າເນາະ ຂອງຢູ່ລາວເນາະ. ສະນັ້ນ ຝາກເຖິງແຟນບານເນາະ ສົ່ງແຮງໃຈແຮງເຊຍມາໃຫ້ນ້ອງໆອີກເທື່ອໜຶ່ງເນາະ. ແລ້ວກໍລຸ້ນອາຍຸ 9 ປີເຮົາຈະມີການແຂ່ງຂັນອີກເນາະ, ເຮົາຈະແຈ້ງ 9 ປີເຂົາຍັງໄມ່ໄດ້ອັບ ຍັງໄມ່ໄດ້ແຈ້ງ. ເຈົ້າເນາະ, ແລ້ວຈະແຈ້ງໃນເພຈອີກເທື່ອໜຶ່ງເນາະ. ເພາະຍັງເຫຼືອອີກທີມໜຶ່ງ ເຂົາເຈົ້າຊິແຂ່ງ ຫຼັງຈາກແຂ່ງເສັດແລ້ວ ແລ້ວກໍເຂົາເຈົ້າຊິສະຫຼຸບໃຫ້. ໜຶ່ງ ສອງ ສາມ. ເຮີ້ຍ ແນມກ້ອງນີ້ນະ ຍ່າງມາຈຸດນີ້ນະ. ບາງກ່ອນມາຫຍັງຄິດຮອດແມ່ຫວາເດ້ ແມ່ເບິ່ງຢູ່ນີ້ເດ້ ເພິ່ນນະ ແບ່ງ ແມ່ນເອົາແຕ່ແມ່ນແລກແບ່ງ. ຄິດຮອດເດີ. ໄປ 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 ລໍໄປ. ແລ້ວກໍ 8 ໂມງ 50 ລາວ U11. ເຂົ້າໄປນຳເລີຍ. 8 ໂມງ 50 ລາວ 7 ໂມງລາວ. ແບັດຊິເບິດເລີຍ. ເຈົ້າເນາະ ຢ່າລືມເນາະເຈົ້າ ຖືວ່າ WIG ຂອງເຮົາໄດ້ເຂົ້າຮອບໄປເປັນທີ່ຮຽບຮ້ອຍທັງສອງລຸ້ນເນາະ ທັງ U11 ໄດ້ອັນດັບໜຶ່ງທັງສອງຂອງທັງສອງທີມເລີຍເນາະ. ບໍ່ວ່າຈະເປັນລຸ້ນອາຍຸ 11 ປີກໍໄດ້ອັນດັບໜຶ່ງຂອງສາຍ, ລຸ້ນອາຍຸບໍ່ເກີນ 9 ປີກໍໄດ້ອັນດັບໜຶ່ງຂອງສາຍເຊັ່ນດຽວກັນເນາະ. ແຕ່ວ່າຕອນນີ້ແມ່ນນ້ອງໆກຳລັງຈະເດີນທາງກັບໄປທີ່ບ່ອນພັກ ເພື່ອທີ່ຈະຕື່ນຂຶ້ນມາໃນມື້ອື່ນມາແຂ່ງຂັນອີກເທື່ອໜຶ່ງເນາະ. ສະນັ້ນຝາກເຖິງກອງເຊຍເນາະ ຫຼືວ່າແຟນບານທຸກທ່ານ ສົ່ງແຮງໃຈແຮງເຊຍມາອີກເທື່ອໜຶ່ງເນາະ ໃຫ້ນ້ອງໆໄດ້ມີແຮງສູ້ຕໍ່ໄປເນາະ ເພື່ອຈະເປັນແຊ້ມ. ຈົບໄປ. ທີ່ນັ້ນເນາະ ເຈົ້າເນາະ ຕອນນີ້ແມ່ນກຳລັງເດີນ ກຳລັງຍ່າງໄປທີ່ລົດບັສເນາະ ສົ່ງນ້ອງໆຂຶ້ນລົດ ແລ້ວກະຊິໄດ້ປິດໄລຟ໌ ເຊິ່ງຕອນນີ້ຂ້າພະເຈົ້າຈະໄດ້ປິດໄລຟ໌ໄປກ່ອນເນາະ ແລ້ວເຮົາຈະມາພົບກັນໃໝ່ໃນມື້ອື່ນ ໃນເວລາ 7 ໂມງເຊົ້າ ຂອງ U11 WIG ເນາະ ຈະແຂ່ງຂັນອີກນັດໜຶ່ງ. ສະນັ້ນຂ້າພະເຈົ້າຂໍຈົບໄລຟ໌ໄປກ່ອນ ຂໍກ່າວຄຳວ່າສະບາຍດີ.